ܫܡܝ ܝܠܗ ܐܕܬ، ܡܩܪܘܝܐ ܝܘܢ ܠܘܟܘܢ ܗܕܝܐ ܝܘܠܦܢ ܦܝܙܝܩܐ ܥܨܝܪܝܐ. ܐܕܝܘܡ ܐܝܬܢ ܕܪܫܐ ܬܡܝܢܝܐ. ܕܪܫܐ ܬܡܝܢܝܐ ܐܝܬܢ، ܡܠܘܐܐ ܕܝܗ ܝܠܗ ܫܝܦܘܬܐ ܦܚܡܝܬܐ ܘܥܒܕܐ ܕܝܘܢܓ. ܗܠܒܬ ܓܘ ܕܪܫܐ ܕܙܝܠ ܗܘܐ ܠܗ، ܕܪܫܐ ܫܒܝܥܝܐ ܫܩܝܠ ܗܘܐ ܠܢ، ܝܥܢܝ ܒܚܘܬܡܐ ܕܕܪܫܐ ܨܘܬ ܗܘܐ ܠܝ ܒܘܬ ܩܢܘܢ ܕܗܘܟ. ܩܢܘܢ ܕܗܘܟ، ܗܘ ܕܝܠܗ ܒܐܡܪܐ، ܩܢܘܢ ܕܗܘܟ، ܗܘ ܕܝܠܗ ܒܐܡܪܐ ܚܝܠܐ ܕܩܡܛܐ ܫܘܐ ܣܝܥܬܐ ܕܪܦܨܐ ܥܠ ܦܐܦܐ ܕܡܝܪܟܬܐ. ܩܢܘܢ ܕܗܘܟ، ܗܘ ܕܝܠܗ ܒܐܡܪܐ T ܫܘܐ ܗܘ ܕܝܠܗ ܚܝܠܐ ܕܩܡܛܐ ܥܠ ܦܐܦܐ، ܝܢ ܣܝܥܬܐ ܕܪܦܨܐ ܥܠ ܦܐܦܐ ܕܡܝܪܟܬܐ. ܗܘ ܝܗܘܐ ܩܢܘܢ ܕܗܘܟ. ܗܠܒܬ ܐܟܐ ܡܢ ܩܕܡ ܕܐܬܚ ܠܡܘܕܝ ܝܠܗ ܫܝܦܘܬܐ ܦܚܡܝܬܐ ܘܥܒܕܐ ܕܝܘܢܓ، ܐܝܬܢ ܬܡܐ ܥܠ ܡܘܕܝ ܬܟܠܐ ܐܝܐ ܡܝܪܟܬܐ. ܐܝܐ ܡܝܪܟܬܐ. ܥܠ ܡܘܕܝ ܬܟܠܐ ܐܝܐ ܡܝܪܟܬܐ. ܬܟܠܐ ܡܝܪܟܬܐ ܐܢ ܐܬܐ ܫܘܐܠܐ ܕܐܬܐ، ܥܠ ܡܘܕܝ ܬܟܠܐ ܡܝܪܟܬܐ. ܬܟܠܐ ܡܝܪܟܬܐ. ܐܝܐ ܝܠܗ ܦܝܬܘܢܐ ܬܟܠܐ ܡܝܪܟܬܐ ܥܠ ܡܘܕܝ ܬܟܠܐ ܡܝܪܟܬܐ، ܥܠ ܡܢܕܝ ܩܕܡܝܐ، ܥܠ ܚܝܠܐ ܕܩܡܛܐ، ܕܩܡܛܐ. ܝܥܢܝ ܟܡܐ ܕܙܝܕ ܚܝܠܐ ܕܩܡܛܐ، ܐܦ ܡܝܪܟܬܐ ܒܘܫ ܙܝܕܐ. ܗܠܒܬ ܐܝܟ ܕܝܘܚ ܬܡܐ ܒܐܡܪܐ ܡܝܪܟܬܐ ܡܥܢܝܐ ܬܘܪܟܬܐ ܐܘ ܚܠܨܬܐ. ܬܘܪܟܬܐ ܐܘ ܚܠܨܬܐ ܬܪܘܝܬܝ ܦܝܫܝ ܩܪܝܐ ܡܝܪܟܬܐ. ܥܠ ܚܝܠܐ ܕܩܡܛܐ، ܬܪܝ، ܥܠ، ܡܨܚ ܕܐܡܪܚ ܦܠܓܐ ܕܩܛܪܐ، مقطع ܕܬܐ ܠܗ، ܣܒܒ ܐܝܐ ܥܠ مقطع ܕܬܐ ܠܗ ܦܝܫܐ ܠܚܝܡܬܐ. ܡܨܚ ܕܐܡܪܚ ܦܠܓܐ ܕܩܛܪܐ، ܩܛܪܐ. ܥܠ ܦܠܓܐ ܕܩܛܪܐ ܕمقطع ܕܬܐ ܠܗ. ܘܥܠ ܝܘܪܟܐ، ܬܠܬܐ، ܥܠ ܝܘܪܟܐ. ܗܠܒܬ ܐܝ ܟܠܗ ܝܠܗ مقطع ܕܬܐ ܠܗ. ܘܥܠ ܐܕܫܐ ܕܗܘܠܐ ܕܡܛܘܪܣܐ، ܛܘܪܣܐ ܡܢܗ ܐܬܐ ܠܗ. ܕܝܠܗ ܡܛܘܪܣܐ ܡܢܗ ܐܬܐ ܠܗ. ܥܠ ܕܐܢܐ ܐܪܒܥܐ ܥܒܘܕ̈ܐ. ܐܢ ܐܡܪܐ ܥܠ ܡܘܕܝ ܬܟܠܐ ܡܝܪܟܬܐ، ܬܟܠܐ ܡܝܪܟܬܐ ܥܠ ܕܐܢܐ ܐܪܒܥܐ ܥܒܘܕ̈ܐ. ܕܐܢܐ ܐܪܒܥܐ ܥܒܘܕ̈ܐ. ܗܠܒܬ ܥܠ ܕܐܢܐ ܐܪܒܥܐ ܥܒܘܕ̈ܐ ܚܝܠܐ ܕܩܡܛܐ ܡܨܚ ܕܐܡܪܚ، ܟܡܐ ܕܙܝܕ ܚܝܠܐ ܕܩܡܛܐ ܐܦ ܡܝܪܟܬܐ ܒܙܝܕܐ. ܦܠܓܐ ܕܩܛܪܐ، ܦܠܓܐ ܕܩܛܪܐ ܐܝܬ ܐܣܘܪܐ ܒܫܛܝܚܘܬܐ. ܐܝܬ ܐܣܘܪܐ ܒܫܛܝܚܘܬܐ. ܝܥܢܝ ܡܨܚ ܕܐܡܪܚ ܐܢ ܗܘܐ ܠܢ ܬܐ ܚܠܝܡ̈ܐ، ܬܐ ܢܩܝܕ̈ܐ، ܬܐ ܢܩܝܕ̈ܐ ܒܘܫ ܦܫܝܛܬܐ ܝܠܗ ܡܝܪܟܬܐ ܕܝܗ. ܝܥܢܝ ܒܘܫ ܡܨܚ ܒܓܠܕܘܬܐ ܒܫܚܠܦܚ ܝܘܪܟܐ ܕܝܗ ܡܢ ܬܐ ܕܗܘܝ ܚܠܝܡ̈ܐ. ܝܥܢܝ ܟܡܐ ܕܗܘܐ ܦܠܓܐ ܕܩܛܪܐ ܕܬܐ ܠܗ ܓܘܪܐ، ܝܥܢܝ ܫܛܝܚܘܬܐ ܕمقطع ܦܬܘܝܐ ܕܬܐ ܠܗ ܓܘܪܐ ܪܒܐ، ܝܥܢܝ ܬܡܐ ܕܐܡܪܚ ܬܐ ܠܗ ܚܠܝܡܐ ܐܡܪܚ، ܒܘܫ ܥܣܩܐ ܝܠܗ ܡܝܪܟܬܐ، ܝܥܢܝ ܡܫܚܠܦܬܐ ܕܝܘܪܟܐ ܕܗܘ ܬܐ ܠܗ. ܝܘܪܟܐ، ܠܐ، ܝܘܪܟܐ، ܬܐ ܠܗ ܕܗܘܐ ܝܪܝܟܐ، ܒܘܫ ܦܫܝܛܬܐ ܝܠܗ ܡܝܪܟܬܐ ܕܝܗ ܡܢ ܬܐ ܠܗ ܕܗܘܐ ܟܪܝܐ. ܐܕܫܐ ܕܗܘܠܐ، ܐܕܫܐ ܕܗܘܠܐ، ܐܟܐ ܐܕܫܐ ܕܗܘܠܐ ܕܝܠܗ ܡܛܘܪܣܐ ܡܢܗ ܐܬܐ ܠܗ، ܐܝܬܢ ܗܘܠܐ ܕܐܡܪܚ ܩܘܝܐ ܝܠܗ ܪܒܐ، ܡܝܪܟܬܐ ܕܝܗ ܠܐ ܝܠܗ ܦܫܝܛܬܐ، ܙܚܡܬ ܝܠܗ ܡܝܪܟܬܐ ܕܝܗ. ܐܝܬܢ ܗܘܠܐ ܠܐ ܝܠܗ ܩܘܝܐ ܪܒܐ، ܡܝܪܟܬܐ ܕܝܗ ܒܘܫ ܣܢܝܐ ܝܠܗ، ܝܥܢܝ ܩܐ ܛܘܦܣܐ ܐܢ ܐܡܪܚ ܦܪܙܠܐ ܐܘ ܢܚܫܐ، ܦܪܙܠܐ ܒܘܫ ܩܘܝܐ ܝܠܗ ܡܢ ܢܚܫܐ، ܡܝܪܟܬܐ ܕܬܐ ܠܗ ܕܝܠܗ ܡܛܘܪܣܐ ܡܢ ܦܪܙܠܐ ܒܘܫ ܥܣܩܐ ܝܠܗ ܡܢ ܡܝܪܟܬܐ ܕܬܐ ܠܗ ܕܝܠܗ ܡܛܘܪܣܐ ܡܢ ܢܚܫܐ. ܐܢܐ ܠܦܝܬܘܢ ܠܗ. ܕܐܬܚ ܗܕܝܐ ܠܐܫܝܦܘܬܐ ܦܚܡܝܬܐ. ܐܫܝܦܘܬܐ ܦܚܡܝܬܐ ܝܠܗ ܚܕ ܦܚܡܐ ܝܠܗ، ܡܢ ܫܡܐ ܕܝܗ ܐܫܝܦܘܬܐ ܦܚܡܝܬܐ، ܝܠܗ ܦܚܡܐ ܒܝܢ ܟܠ ܡܢ ܡܝܪܟܬܐ ܘܝܘܪܟܐ ܫܪܫܝܐ ܐܘ ܝܘܪܟܐ ܫܪܘܝܐ. ܐܝܐ ܐܡܪܝ ܠܗ ܐܫܝܦܘܬܐ ܦܚܡܝܬܐ. ܝܠܗ ܦܚܡܐ، ܦܚܡܐ، ܦܚܡܐ ܕܡܝܪܟܬܐ ܝܠܗ ܦܚܡܐ ܕܡܝܪܟܬܐ ܠܝܘܪܟܐ ܫܪܫܝܐ. ܝܠܗ ܦܚܡܐ ܕܡܝܪܟܬܐ ܠܝܘܪܟܐ ܫܪܫܝܐ. ܕܝܘܩܪܐ ܝܬܐ. ܕܝܘܩܪܐ ܝܬܐ. ܐܝܐ ܐܡܪܝ ܠܗ ܐܫܝܦܘܬܐ ܦܚܡܝܬܐ. ܐܫܝܦܘܬܐ ܦܚܡܝܬܐ ܪܡܙܐ ܕܝܗ ܐܘܐ ܝܠܗ. ܐܘܐ ܝܠܗ ܪܡܙܐ ܕܐܫܝܦܘܬܐ ܦܚܡܝܬܐ. ܝܠܗ ܦܚܡܐ ܝܠܗ ܒܝܢ ܟܠ ܡܢ ܡܝܪܟܬܐ، ܐܝ ܕܐܡܪܢ ܐܝܐ ܝܠܗ ܡܝܪܟܬܐ، ܪܡܙܐ ܕܡܝܪܟܬܐ ܝܠܗ L ܒܨܪ LO، ܝܠܗ L ܒܨܪ LO، ܥܠ ܝܘܪܟܐ ܫܪܫܝܐ، ܪܡܙܐ ܕܝܗ ܝܠܗ LO، ܝܥܢܝ ܡܨܚ ܐܡܪܚ ܝܠܗ، ܟܬܒܝܢ ܠܗ ܒܟܬܒܬܐ، ܝܠܗ ܡܝܪܟܬܐ ܦܘܠܓܐ ܥܠ ܝܘܪܟܐ ܫܪܫܝܐ ܐܘ ܝܘܪܟܐ ܫܪܘܝܐ ܡܨܚ ܐܡܪܚ. ܐܟܐ LO ܝܠܗ ܝܘܪܟܐ ܫܪܘܝܐ ܐܘ ܝܘܪܟܐ ܫܪܫܝܐ. L ܝܠܗ ܝܘܪܟܐ ܒܬܪ ܡܝܪܟܬܐ، ܒܬܪ ܕܝܠܗ ܡܫܚܠܘܦܐ ܝܘܪܟܐ ܕܝܗ. ܐܘܐ ܝܠܗ ܦܘܪܫܘܢܝܐ ܒܝܠ L ܘLO. ܟܕ ܐܡܪܚ LO، LO، ܐܝܐ ܡܥܢܝܐ ܕܝܗ ܝܠܗ ܝܘܪܟܐ ܫܪܘܝܐ ܕܗܘ ܬܝܠܐ. L ܝܠܗ ܝܘܪܟܐ ܕܝܗ ܒܬܪ ܕܝܠܗ ܒܪܝܐ ܡܝܪܟܬܐ ܓܘܗ، ܒܬܪ ܕܝܠܗ ܡܫܚܠܘܦܐ ܝܘܪܟܐ ܕܝܗ. ܡܫܚܠܘܦܐ ܝܘܪܟܐ ܕܝܗ. ܐܬܘܣܝܢ ܐܡܪܚ، ܐܝܐ ܩܢܝܐ ܕܐܡܪܚ ܝܘܪܟܐ ܕܝܗ 20 ܣܢܬܝܡܬܪ ܝܠܗ. ܚܫܒܚ ܐܝܟ ܬܝܠܐ ܝܘܪܟܐ ܕܝܗ 20 ܣܢܬܝܡܬܪ، ܐܘ spring ܝܘܪܟܐ ܕܝܗ 20 ܣܢܬܝܡܬܪ. ܐܝܡܢ ܕܐܬܝܢ ܐܘ spring ܓܪܫܝܢ ܠܗ ܐܘ ܚܠܨܝܢ ܠܗ، ܒܬ ܚܙܚ، ܐܝܡܢ ܕܐܬܝܢ ܓܪܫܢ ܠܗ ܒܬ ܚܙܚ 20 ܣܢܬܝܡܬܪ ܙܝܕܝ. ܐܬܘܣܐ ܦܝܫܝ 20 ܣܢܬܝܡܬܪ ܘܚܕܟܡܐ ܡܠܝܡܬܪ، ܐܘ ܦܝܫܝ 21 ܣܢܬܝܡܬܪ. ܐܘܐ، ܐܝܐ ܙܝܕܬܐ ܕܝܠܗ ܒܪܝܐ ܓܘ ܝܘܪܟܐ ܕܐܘܐ spring، ܐܝ ܐܡܪܝ ܠܗ ܡܝܪܟܬܐ. ܝܥܢܝ ܩܐ ܛܘܦܣܐ 20 ܣܢܬܝܡܬܪ، ܐܝܡܢ ܐܬܐ ܠܝ ܓܪܫܢ ܠܗ، ܓܪܝܫܝ 1 ܣܢܬܝܡܬܪ، ܦܝܫܐ 21 ܣܢܬܝܡܬܪ. ܟܡܐ ܡܫܘܚܠܦܐ ܝܘܪܟܐ ܕܝܗ؟ 1 ܣܢܬܝܡܬܪ ܡܫܘܚܠܦܐ. ܡܢ 20 ܠ21، 1 ܣܢܬܝܡܬܪ ܡܫܘܚܠܦܐ. ܐܝܐ ܐܡܪܝ ܠܗ ܡܝܪܟܬܐ. 20 ܣܢܬܝܡܬܪ ܝܠܗ ܝܘܪܟܐ ܫܪܘܝܐ، ܝܥܢܝ ܐܘܐ spring ܝܗܘܐ 20 ܣܢܬܝܡܬܪ. 21 ܣܢܬܝܡܬܪ ܝܠܗ ܝܘܪܟܐ ܕܝܗ ܒܬܪ ܕܓܪܝܫܐ ܝܥܢܝ. ܟܡܐ ܗܘܐ ܠܗ ܫܘܚܠܦܐ ܓܘ ܝܘܪܟܐ؟ 1 ܣܢܬܝܡܬܪ ܙܝܕܐ. ܐܘ ܐܝܡܢ ܕܐܬܚ ܚܠܨ ܠܗ، ܩܐ ܛܘܦܣܐ 20 ܦܝܫܐ 19، ܟܡܐ ܗܘܐ ܠܗ ܫܘܚܠܦܐ؟ 1 ܣܢܬܝܡܬܪ ܒܨܝܪܐ. ܐܝ ܝܠܗ ܡܥܢܝܐ ܕܡܝܪܟܬܐ. ܐܝ ܝܠܗ ܡܥܢܝܐ ܕܡܝܪܟܬܐ. ܦܐ ܐܝܐ ܐܡܪܝ ܠܗ ܐܫܝܦܘܬܐ ܦܚܡܝܬܐ. ܕܐܬܚ ܠܚܕ ܡܠܘܐܐ ܐܢܢܩܝܐ ܐܡܪܝ ܠܗ ܥܒܘܕܐ ܕܝܘܢܓ. ܗܠܒܬ ܥܒܘܕܐ ܕܝܘܢܓ ܡܘܕܝ ܝܠܗ ܥܒܘܕܐ ܕܝܘܢܓ؟ ܚܕ ܥܒܘܕܐ ܝܠܗ، ܗܠܒܬ ܐܦ ܗܘ ܝܠܗ ܦܚܡܐ ܝܠܗ، ܒܝܢ، ܡܨܚ ܐܡܪܚ ܝܠܗ ܦܠܝܓܘܬܐ، ܦܠܓܚ ܟܠ ܡܢ ܥܘܫܢܐ ܥܠ ܐܫܝܦܘܬܐ ܦܚܡܝܬܐ. ܥܘܫܢܐ ܥܠ ܐܫܝܦܘܬܐ ܦܚܡܝܬܐ ܝܠܗ. ܐܡܪܝ ܠܗ ܥܒܘܕܐ ܕܝܘܢܓ. ܐܘ ܥܒܘܕܐ ܕܝܘܢܓ، ܕܐܟܝ ܕܐܡܝܪܢ ܝܠܗ ܦܚܡܐ ܒܝܢ ܟܠ ܡܢ ܥܘܫܢܐ ܘܐܫܝܦܘܬܐ ܦܚܡܝܬܐ. ܡܚܙܐ ܠܢ ܥܒܘܕܐ ܕܝܘܢܓ، ܡܚܙܐ ܠܢ ܗܘܠܐ، ܝܥܢܝ ܡܚܙܐ ܠܢ ܐܕܫܐ ܕܗܘܠܐ. ܡܘܕܝ ܝܠܗ ܐܕܫܐ ܕܗܘܠܐ؟ ܝܥܢܝ ܡܨܢ ܕܝܕܥܢ ܒܐܘܪܚܐ ܕܥܒܘܕܐ ܕܝܘܢܓ ܐܘ ܐܕܫܐ ܕܗܘܠܐ ܕܝܠܗ ܡܛܘܪܣܐ ܡܢ ܕܝܗ ܐܘ ܬܝܠܐ، ܝܢ ܐܘ spring ܡܘܕܝ ܝܠܗ. ܝܥܢܝ ܐܘ ܬܝܠܐ ܝܢ ܐܘ spring، ܟܡܐ ܗܠܐ ܟܠܐ، ܟܡܐ ܝܠܗ ܩܘܝܐ. ܝܥܢܝ ܚܝܠܐ ܕܩܡܬܐ ܕܝܗ ܟܡܐ ܝܠܗ ܩܘܝܐ. ܐܘ ܗܘܠܐ ܕܝܠܗ ܡܛܘܪܣܐ ܡܢ ܕܝܗ ܐܘ spring ܐܘ ܬܝܠܐ. ܐܘܐ ܝܠܗ ܥܒܘܕܐ ܕܝܘܢܓ. ܥܒܘܕܐ ܕܝܘܢܓ ܝܠܗ ܦܚܡܐ، ܝܠܗ ܦܚܡܐ ܕܥܘܫܢܐ ܥܠ ܐܫܝܦܘܬܐ ܦܚܡܝܬܐ. ܐܘܐ ܝܠܗ ܥܒܘܕܐ ܕܝܘܢܓ، ܝܠܗ ܦܚܡܐ ܕܥܘܫܢܐ ܥܠ ܐܫܝܦܘܬܐ ܦܚܡܝܬܐ. ܥܒܘܕܐ ܕܝܘܢܓ، ܪܡܙܐ ܕܝܗ ܝܠܗ E، ܐܘ ܕܝܠܗ ܥܒܘܕܐ ܕܝܘܢܓ E، ܝܠܗ ܦܚܡܐ ܒܝܢ ܥܘܫܢܐ، ܝܥܢܝ ܥܘܫܢܐ ܡܦܠܓܚ، ܥܘܫܢܐ ܡܦܠܓܚ ܥܠ ܐܫܝܦܘܬܐ. ܥܘܫܢܐ ܡܦܘܠܓܐ ܥܠ ܐܫܝܦܘܬܐ. ܐܘ ܐܡܪܝ ܠܗ ܥܒܘܕܐ ܕܝܘܢܓ. ܝܠܗ ܥܘܫܢܐ ܥܠ ܫܝܦܘܬܐ. ܐܘܐ ܐܡܪܝ ܠܗ ܥܒܕܐ ܕܝܘܢܓ. ܡܨܝܢ ܟܬܒܝܢ ܒܕܐܗܐ ܐܘܪܚܐ ܥܒܕܐ ܕܝܘܢܓ، ܐܝܐ ܝܠܗ ܥܘܫܢܐ ܥܠ ܫܝܦܘܬܐ. ܡܨܝܢ ܟܬܒܝܢ ܒܐܘܪܚܐ ܕܚܝܠܐ ܘܫܛܝܚܘܬܐ ܘܝܘܪܟܐ ܘܡܝܪܟܬܐ. ܡܨܝܢ ܟܬܒܝܢ ܒܐܘܪܚܐ ܕܐܢܐ ܟܡܝܘܬ̈ܐ ܦܝܙܝܩܝ̈ܐ. ܡܨܝܢ ܟܬܒܝܢ ܒܐܘܪܚܐ ܕܐܢܐ ܟܡܝܘܬ̈ܐ ܦܝܙܝܩܝ̈ܐ. ܗܠܒܬ ܚܕ ܩܢܘܢܐ ܐܚܪܢܐ، ܥܒܕܐ ܕܝܘܢܓ، ܗܘ ܕܝܠܗ ܦܝܫ ܟܬܝܒܐ ܒܐܘܪܚܐ ܕܐܢܐ ܟܡܝܘܬ̈ܐ ܦܝܙܝܩܝ̈ܐ ܕܩܡ ܡܕܟܪܝܢ ܗܕܝܐ. ܥܒܕܐ ܕܝܘܢܓ، ܡܨܝܢ ܕܐܡܪܝܢ ܥܒܕܐ ܕܝܘܢܓ ܫܘܐ ܚܝܠܐ ܕܗܡܬܐ، ܐܘ ܦܐܦܐ ܕܝܘܪܟܐ ܫܪܫܝܐ ܥܠ ܫܛܝܚܘܬܐ، ܐܘ ܦܐܦܐ ܕܡܝܪܟܬܐ. ܗܠܒܬ ܐܢܐ ܟܠ ܚܕ، ܗܠܒܬ ܪܡܙܐ ܝܠܗ، ܟܠ ܚܕ ܐܝܬ ܡܥܢܝܐ، ܐܝܬ ܣܘܟܠܐ. E ܝܠܗ ܥܒܕܐ ܕܝܘܢܓ، T ܝܠܗ ܚܝܠܐ ܕܩܡܬܐ ܕܝܠܗ ܬܥܒܘܕܐ ܓܘ ܕܗܘ ܬܝܠܐ ܐܘ ܕܗܘ ܣܦܪܝܢܓܐ. LO ܝܠܗ ܝܘܪܟܐ ܫܪܫܝܐ ܕܗܘ ܬܝܠܐ، ܝܢ ܗܘ ܪܦܨܐ ܣܦܪܝܢܓܐ. A ܝܠܗ ܫܛܝܚܘܬܐ ܕܡܩܛܥܐ ܕܝܗ. L ܒܨܪ LO ܝܠܗ ܡܝܪܟܬܐ ܕܝܗ، ܝܠܗ ܡܝܪܟܬܐ ܕܝܗ. ܚܕܝܘܬܐ ܕܥܒܕܐ ܕܝܘܢܓ، ܐܢ ܐܡܪܐ ܡܘܕܝ ܝܠܗ ܚܕܝܘܬܐ ܕܥܒܕܐ ܕܝܘܢܓ، ܚܕܝܘܬܐ ܝܠܗ ܢܝܘܬܘܢ ܥܠ ܡܬܪ ܡܪܒܥܐ، ܐܘ ܦܣܟܠ. ܝܠܗ ܐܝܟ ܚܕܝܘܬܐ ܕܥܘܫܢܐ. ܡܘܕܝ ܝܠܗ ܚܕܝܘܬܐ ܕܥܘܫܢܐ؟ ܐܘܦ ܚܕܝܘܬܐ ܕܥܒܕܐ ܕܝܘܢܓ ܐܝ ܝܠܗ ܢܝܘܬܘܢ ܥܠ ܡܬܪ ܡܪܒܥܐ، ܐܝ ܦܝܫܐ ܩܪܝܬܐ ܦܣܟܠ. ܐܘܐ ܝܠܗ ܥܒܕܐ ܕܝܘܢܓ. ܗܠܒܬ ܕܐܟܝ ܡܨܝܢ ܫܪܝܢ ܫܘܐܠܐ ܐܠ ܕܐܘܐ ܥܒܕܐ ܕܝܘܢܓ؟ ܐܝܬܢܝ ܚܕ، ܫܪܢ ܚܕ ܛܘܦܣܐ ܐܠ ܕܥܒܕܐ ܕܝܘܢܓ ܩܕ ܡܨܝܬܘܢ ܐܢ ܫܘܐܠܐ ܐܚܪܢܐ ܫܪܝܬܘܢ ܠܗ. ܕܐܟܝ ܡܨܝܢ ܦܠܛܝܢ ܥܒܕܐ ܕܝܘܢܓ، ܕܐܟܝ ܡܨܝܢ ܦܠܛܝܢ ܡܝܪܟܬܐ، ܕܐܟܝ ܡܨܝܢ ܦܠܛܝܢ ܐܢ ܟܡܝܘܬ̈ܐ ܦܝܙܝܩܝ̈ܐ ܐܚܪ̈ܢܐ ܕܝܠܗ ܓܘ ܕܐܘܐ ܩܢܘܢܐ. ܒܣ ܒܘܫ ܪܒܐ ܓܘ ܕܐܢܐ ܫܘܐܠܐ ܛܠܒ ܡܢܢ ܝܢ ܦܠܛܚ ܥܒܕܐ ܕܝܘܢܓ ܐܘ ܦܠܛܚ ܡܝܪܟܬܐ، ܐܘ ܦܠܛܚ ܡܝܪܟܬܐ. ܐܝܬܢܝ ܚܕ ܫܘܐܠܐ، ܝܢ ܐܝܬܢܝ ܚܕ ܛܘܦܣܐ ܓܘ ܟܬܒܐ، ܐܝܬܢܝ ܛܘܦܣܐ ܗܘ ܕܝܠܗ ܛܘܦܣܐ 2ܒ، ܗܘ ܦܬܐ ܕ43. ܐܘܐ ܛܘܦܣܐ ܝܠܗ ܦܬܐ ܕ43. ܐܘܐ ܛܘܦܣܐ ܒܐܡܪܐ ܝܠܗ، ܐܢ ܗܘܐ ܠܢ ܚܕ ܬܝܠܐ ܦܘܠܕܝܐ، ܩܛܪܐ ܕܝܗ ܝܠܗ 0.40 ܡܝܠܝܡܝܬܪ̈ܐ. ܩܛܪܐ ܕܝܗ، ܗܠܒܬ ܩܛܪܐ ܪܡܙܚ ܒܪܡܙܐ D، ܩܛܪܐ، diameter، ܩܛܪܐ ܕܝܗ ܝܠܗ صفر point ܟܡܐ ܕܐܡܪܚ 40 ܡܝܠܝܡܝܬܪ̈ܐ. 40 ܡܝܠܝܡܝܬܪ̈ܐ. ܗܠܒܬ ܐܝܡܢ ܕܚܙܚ ܡܝܠܝܡܝܬܪܐ، ܣܢܬܝܡܝܬܪܐ، ܓܪܡ، ܗܕܟܐ ܡܢܕܝܢ̈ܐ، ܐܢܐ ܠܐ ܒܪܐ ܫܒܩܝܢܐ ܡܝܠܝܡܝܬܪܐ ܐܘ ܣܢܬܝܡܝܬܪܐ ܐܘ ܓܪܡ، ܘܠܐ ܕܡܫܚܠܦܝܢܐ ܠܡܝܬܪܐ ܐܘ ܟܝܠܘܓܪܡ. ܣܒܒ ܚܕܝܘܬܐ ܕܥܒܕܐ ܕܝܘܢܓ ܚܙܝܐ ܝܬܘܢ ܝܠܗ ܢܝܘܬܘܢ ܥܠ ܡܬܪܐ ܡܪܒܥܐ. ܠܐ ܝܠܗ ܢܝܘܬܘܢ ܥܠ ܡܝܠܝܡܝܬܪܐ، ܠܐ ܝܠܗ ܢܝܘܬܘܢ ܥܠ ܣܢܬܝܡܝܬܪܐ. ܟܠ ܡܝܠܝܡܝܬܪ، ܚܙܚ ܡܝܠܝܡܝܬܪ ܐܘ ܣܢܬܝܡܝܬܪ ܗܕܟܐ ܡܢܕܝ، ܘܠܐ ܕܡܫܚܠܦܝܢܐ ܠܡܘܕܝ؟ ܠܡܬܪ. ܗܠܒܬ ܕܐܟܝ ܡܫܚܠܦܝܢܐ ܠܡܬܪ؟ ܡܦܠܚܝܢ ܓܘ ܦܣܘܩܐ ܩܕܡܝܐ ܕܐܟܝ ܫܩܝܠ ܠܗ، ܡܦܠܚܝܢ ܫܚܠܦܬܐ ܕܡܫܪܝܢܐ، ܡܢ ܡܫܪܝܢܐ ܐܚܪܢܐ، ܡܫܪܝܢܐ ܝܠܗ ܡܝܠܝ ܬܡܐ، ܕܘܢ ܡܬܪܐ، ܕܐܡܪܝ 0.40 ܡܝܠܝܡܝܬܪ، ܐܘ ܦܦܐ، ܬܡܐ ܕܐܟܝ ܡܘܠܦ ܗܘܐ ܠܝ ܐܠܘܟܘܢ ܟܬܒܝܬܘܢ 3 ܡܝܠܝܡܝܬܪ، ܐܘܠ ܡܬܪ. ܡܝܠܝܡܝܬܪ ܟܡܐ ܝܠܗ ܥܒܕܐ ܕܝܗ؟ 10 ܐܘܣ ܓܪܘܙܐ 3 ܝܠܗ. ܬܡܐ ܚܕ، ܝܥܢܝ ܟܠ 1 ܡܝܠܝܡܝܬܪ ܝܠܗ 10 ܐܘܣ ܓܪܘܙܐ 3 ܡܬܪ. ܒܬ ܓܕܡܐ ܡܢ ܕܝܗ D ܦܝܫܐ 0.40 ܒܬ 10 ܐܘܣ ܓܪܘܙܐ 3. ܐܝ ܝܠܗ ܩܛܪܐ. ܗܠܒܬ ܬܡܐ ܗܕܝܐ ܕܐܬܝܢ ܩܛܪܐ، ܡܢ ܕܝܢ ܦܠܛܝܢ ܦܠܓܐ ܕܩܛܪܐ، ܡܢ ܕܝܢ ܦܠܛܝܢ ܫܛܝܚܘܬܐ. ܡܢ ܕܝܢ ܦܠܛܝܢ ܫܛܝܚܘܬܐ. ܦܠܓܐ ܕܩܛܪܐ، ܡܢ ܕܝܢ ܦܠܛܝܢ ܦܠܓܐ ܕܩܛܪܐ، ܐܝ ܝܠܗ R radius، ܐܝ ܝܠܗ ܦܠܓܐ ܕܩܛܪܐ. ܐܝܬ ܐܡܪܚ ܦܠܓܐ ܕܩܘܛܪܐ. ܦܠܓܐ ܕܩܘܛܪܐ ܝܠܗ ܦܠܓܐ ܕܝܗ، ܝܥܢܝ D ܥܠ ܬܪܝ، ܦܠܓܐ ܕܝܗ. ܡܢ ܕܝܗ ܕܐܡܪܚ 0.4 ܒܬ 10 ܙܓܪܘܙܐ 3، ܦܠܓܝܢ ܥܠ ܬܪܝ، ܦܝܫܐ 0.2 ܒܬ 10 ܙܓܪܘܙܐ 3. ܐܝܐ ܝܠܗ ܦܠܓܐ ܕܩܘܛܪܐ. ܘܡܢ ܦܠܓܐ ܕܩܘܛܪܐ ܡܨܝܢ ܦܠܛܢ ܫܛܝܚܘܬܐ. ܣܒܒ ܐܢ ܚܪܢ ܓܘ ܕܐܘܐ ܩܢܘܢܐ، ܠܝܬ ܠܝ ܩܘܛܪܐ، ܠܝܬ ܠܝ ܦܠܓܐ ܕܩܘܛܪܐ، ܐܝܬ ܠܝ ܫܛܝܚܘܬܐ. ܦܐ ܓܪܓ ܡܦܠܛܝܢ ܫܛܝܚܘܬܐ. ܫܛܝܚܘܬܐ، ܐܝܡܢ ܕܐܬܝܬܘܢ ܦܠܛܝܬܘܢ ܫܛܝܚܘܬܐ ܓܘ ܕܐܢܐ ܫܘܐܠ̈ܐ، ܫܛܝܚܘܬܐ، ܐܢܝ ܩܢܘܢܐ ܡܦܠܚܝܬܘܢ ܟܬܒܝܢ ܐܟܐ. ܩܢܘܢܐ ܕܫܛܝܚܘܬܐ، ܐܘ ܩܢܘܢܐ ܡܦܠܚܝܬܘܢ، ܫܛܝܚܘܬܐ ܐܝ ܝܠܗ ܦܐܝ ܐܘ ܦܦܐ ܕܡܪܒܥܐ ܕܦܠܓܐ ܕܩܘܛܪܐ. ܐܘ ܩܢܘܢܐ ܡܦܠܚܝܬܘܢ ܐܝܡܢ ܕܐܬܝܬܘܢ ܦܠܛܝܢ ܫܛܝܚܘܬܐ. ܐܘܐ ܝܠܗ، ܐܘ ܩܢܘܢܐ ܕܐܡܪܚ ܫܛܝܚܘܬܐ ܕܡܩܛܥܐ ܕܬܐ ܠܗ. ܡܩܛܥܐ ܕܐܬܐ ܠܗ. ܐܝܡܢ ܕܐܬܝܢ ܦܠܛܐ ܫܛܝܚܘܬܐ ܕܡܩܛܥܐ ܕܐܬܐ ܠܗ، ܐܘܐ ܩܢܘܢܐ ܡܦܠܚܝܢ. ܐܝ ܕܝܠܗ ܫܛܝܚܘܬܐ ܫܘܐ ܦܐܝ ܥܘܦܦܐ ܕR ܡܪܒܥܐ، ܐܘ ܕܝܠܗ ܡܪܒܥܐ ܕܦܠܓܐ ܕܩܘܛܪܐ. ܐܘ ܕܝܠܗ ܡܪܒܥܐ ܕܦܠܓܐ ܕܩܘܛܪܐ. ܐܘܐ ܩܢܘܢܐ ܡܦܠܚܝܬܘܢ ܕܝܕܥܝܬܘܢ ܕܐܟܝ ܦܠܛܝܬܘܢ ܠܗ ܫܛܝܚܘܬܐ، ܕܐܟܝ ܦܠܛܝܬܘܢ ܠܗ ܫܛܝܚܘܬܐ. ܕܐܬܝܢ ܗܕܝܐ، ܝܘܪܟܐ ܫܪܘܝܐ، ܡܟܡܠܝܢ ܫܘܐܠܐ، ܝܘܪܟܐ ܫܪܘܝܐ ܝܠܗ 2 ܡܝܬܪ̈ܐ. ܝܘܪܟܐ ܫܪܘܝܐ ܝܥܢܝ LO. ܐܘ ܝܠܗ ܝܘܪܟܐ ܫܪܘܝܐ، LO. LO. ܟܬܒܝܢ ܐܟܐ LO. LO ܝܠܗ 2 ܡܝܬܪ̈ܐ. ܗܠܒܬ ܐܟܐ ܠܐ ܡܫܚܠܦܝܢ. ܫܒܩܝܢ ܐܝܟ ܕܝܠܗ 2 ܡܝܬܪ̈ܐ. ܠܐ ܡܫܚܠܦܝܢ ܚܕܝܘܬܐ ܣܒܒ ܡܝܬܪܐ ܝܠܗ. ܬܠܝܐ ܪܝܫܝܬ ܡܢ ܢܘܩܙܐ ܣܬܝܬܐ. ܦܝܫܠܗ ܬܠܝܐ ܒܨܘܒܐ ܬܪܝܢܐ ܝܘܩܪܐ 80 ܢܝܘܬܢ. ܐܟܐ ܕܝܠܗ ܒܐܡܪܐ ܦܝܫܠܗ ܬܠܝܐ ܡܢ ܨܘܒܐ ܬܪܝܢܐ ܝܘܩܪܐ 80 ܢܝܘܬܢ. ܐܘܐ ܝܘܩܪܐ ܝܠܗ ܚܝܠܐ ܕܩܡܬܐ. ܐܝܟ ܕܐܡܪܚ ܓܘ ܫܘܐܠܐ ܝܘܩܪܐ ܡܥܢܝܐ ܣܘܟܠܐ ܝܠܗ. ܐܘܐ ܝܘܩܪܐ، ܣܘܟܠܐ ܕܝܗ، مقصد ܕܝܗ ܝܠܗ ܚܝܠܐ ܕܩܡܬܐ. ܡܥܢܝܐ T ܝܠܗ 80 ܢܝܘܬܢ. ܐܦ ܬܡܐ ܠܐ ܡܫܚܠܦܝܢ، ܫܒܩܝܢ ܐܝܟ ܕܝܠܗ ܣܒܒ ܢܝܘܬܢ ܝܠܗ. ܠܦܘܬ ܐܗܐ، ܝܥܢܝ ܐܝܡܢ ܕܐܣܪܢ ܐܘܐ ܝܘܩܪܐ ܒܕܐܘܐ، ܕܘܢܕܠܢ ܐܘܐ ܚܕ ܝܘܩܪܐ ܒܕܐܘܐ ܬܐ ܡܘܒܪܐ ܝܠܗ، ܓܠܝܚ ܠܗ ܠܡܝܪܟܬܐ 6.4 ܡܝܠܝܡܝܬܪ، ܝܥܢܝ ܡܫܘܚܠܦܐ ܝܘܪܟܐ ܕܝܗ، طول ܕܝܗ ܡܫܘܚܠܦܐ. ܡܝܪܟܬܐ ܕܝܗ ܦܝܫܠܗ ܟܡܐ؟ ܗܠܒܬ ܡܝܪܟܬܐ، ܕܐܡܪܚ L، ܒܨܪ LO. ܡܝܪܟܬܐ ܕܝܗ ܝܠܗ 6.4 ܡܝܠܝܡܝܬܪ. ܐܦ ܐܝܐ ܫܘܐ ܗܪ ܒܕܐܝܐ ܐܘܪܚܐ، ܒܕܐܝܐ ܐܘܪܚܐ، ܕܐܡܪܚ 6.4 ܡܝܠܝܡܝܬܪ، 10^-3 ܡܬܪ ܥܠ 1 ܡܝܠܝܡܝܬܪ، ܦܝܫܐ 6.4 ܒܝܬ 10^-3 ܡܬܪ. ܐܝܐ ܝܠܗ ܡܝܪܟܬܐ. ܐܝܐ ܝܠܗ ܡܝܪܟܬܐ. ܡܘܕܝ ܝܠܗ ܛܠܒܐ ܡܢܝ؟ ܛܠܒܐ ܝܠܗ ܡܢܝ ܡܦܠܛܢ ܥܒܘܕܐ ܕܝܘܢܓ. ܓܘ ܫܘܐܠܐ ܛܠܒܐ ܝܠܗ ܡܢܝ ܡܦܠܛܢ ܥܒܘܕܐ ܕܝܘܢܓ. ܗܠܒܬ ܕܐܟܝ ܕܐܡܝܪܝ ܫܘܐܠܐ، ܐܝܬܢ ܫܘܐܠܐ ܛܠܒ ܡܢܝ ܡܦܠܛܢ ܥܒܘܕܐ ܕܝܘܢܓ، ܐܝܬ ܫܘܐܠܐ ܛܠܒ ܡܢܝ ܡܦܠܛܢ ܡܝܪܟܬܐ ܘܗܕܟܐ. ܓܘ ܕܐܘܐ ܫܘܐܠܐ ܛܠܒܐ ܝܠܗ ܡܢܝ ܡܦܠܛܢ ܥܒܘܕܐ ܕܝܘܢܓ. ܚܕܐ ܓܗܐ ܐܚܪܬܐ ܝܗܒܠܝ ܓܘ ܫܘܐܠܐ ܝܗܒܠܝ ܩܘܛܪܐ. ܓܪܓ ܝܕܥܢ ܓܘ ܩܢܘܢܐ، ܚܙܝܬܘܢ ܠܗ ܐܘܐ ܩܢܘܢܐ ܠܝܬܢ ܓܘܗ ܕܝܗ ܩܘܛܪܐ. ܠܝܬܢ ܓܘܗ ܕܝܗ ܩܘܛܪܐ. ܡܢ ܩܘܛܪܐ ܡܦܠܛܢ ܦܠܓܐ ܕܩܘܛܪܐ. ܗܠܒܬ ܩܡ ܩܘܛܪܐ ܡܫܚܠܦܢ ܡܬܪܐ. ܝܠܗ 10^-3 ܡܬܪܐ، ܡܝܠܝܡܝܬܪ. بعدين ܡܦܠܓܝܢ ܠܬܪܝ ܩܕ ܦܐܫ ܦܠܓܐ ܕܩܘܛܪܐ. ܡܢ ܐܕܝܐ ܡܦܠܚܝܢ ܐܘܐ ܩܢܘܢܐ ܕܫܛܝܚܘܬܐ، ܐܘ ܟܠ ܥܕܢܐ ܐܝܡܢ ܦܠܛܝܬܘܢ ܫܛܝܚܘܬܐ ܕܡܩܛܥܐ ܕܐܬܐ ܠܗ، ܐܘܐ ܩܢܘܢܐ ܦܠܛܝܬܘܢ، ܐܝ ܫܘܐ ܦܐܝ R ܡܪܒܥܐ. ܦܐܝ ܟܘܝܐ ܠܗ ܕܝܠܗ 3.14. بعدين ܐܝܬܢܝ، ܝܗܒܠܢܝ ܝܘܪܟܐ ܫܪܫܝܐ 2 ܡܬܪ̈ܐ، ܝܘܩܪܐ، ܐܘ ܕܝܠܗ ܬܡܐ ܚܝܠܐ ܕܩܡܬܐ ܝܠܗ 80 ܢܝܘܬܢ، ܘܡܝܪܟܬܐ ܕܗܘܐ ܠܗ ܓܘܗ ܝܠܗ 6.4 ܡܝܠܝܡܝܬܪ، ܐܦ ܐܝ ܒܕܐܝܐ ܐܘܪܚܐ ܕܡܫܚܠܦܬܐ ܕܥܒܕܝܢ ܡܬܪܐ، 10^-3 ܡܬܪܐ. ܕܐܬܝܢ ܗܕܝܐ ܡܟܡܠܝܢ، ܟܬܒܝܢ ܩܢܘܢܐ. ܩܢܘܢܐ ܡܘܕܝ ܝܠܗ؟ E ܫܘܐ T ܥܠ ܒܒܐ ܕLO، A، L ܒܨܪ LO. ܟܬܒܝܢ ܗܕܟܐ. ܡܢܗ ܕܝܗ ܫܘܐ T ܝܠܗ 8 ܢܝܘܬܢ، LO ܝܠܗ 2 ܡܬܪ̈ܐ، A ܕܪܝܢ ܐܝܟ ܝܠܗ ܦܐܝ ܒܝܬ R ܡܪܒܥܐ. ܝܠܗ ܦܐܝ ܒܝܬ R ܡܪܒܥܐ. ܒܫܘܦܐ ܕܦܐܝ، ܦܐܝ ܐܟܐ، ܦܐܝ ܟܘܝܠܐ ܕܝܗ ܝܠܗ 3.14. R ܡܪܒܥܐ، ܚܙܝܬܘܢ R ܡܪܒܥܐ ܝܠܗ ܐܝܐ 0.2 ܒܝܬ 10 ܙܓܪܘܣܐ 3، ܟܠܗ ܬܘܕܝܢ ܡܪܒܥܐ. 0.2 ܒܝܬ 10 ܙܓܪܘܣܐ 3، ܟܠܗ ܡܪܒܥܐ. ܐܘ ܦܦܐ ܕܚܕ ܓܗܐ ܐܚܪܬܐ L ܒܨܪ LO، ܐܝܐ ܝܠܗ 6.4 ܒܝܬ 10 ܙܓܪܘܣܐ 3. 6.4 ܒܝܬ 10 ܙܓܪܘܣܐ 3. ܘܡܢ ܕܝܗ ܡܨܝܢ ܫܪܝܢ. ܗܠܒܬ ܕܥܒܕܚ ܐܘ ܦܦܐ، 8 ܐܘ ܦܦܐ 2، ܦܝܫܐ 160، ܘܐܦ ܐܢ ܦܠܛܝܬܘܢ ܠܗ. ܗܠܒܬ ܦܘܢܝܐ ܩܕ ܠܐ ܡܪܝܚܚ، ܣܒܒ ܗܕܝܐ ܒܬ ܐܬܝܢ ܚܘܬܡܐ ܕܐܘܐ ܕܪܫܐ، ܩܕ ܠܐ ܡܪܝܚܚ، ܗܠܒܬ ܦܘܠܛܐ ܝܠܗ ܩܘܪܒܐ ܕ، ܡܨܚ ܐܡܪܚ 2 ܒܝܬ 10 ܐܣ ܕ11. ܚܕܝܘܬܐ ܕܝܗ ܡܘܕܝ ܝܠܗ؟ ܦܣܟܠ ܐܘ ܢܝܘܬܢ ܥܠ ܡܬܪ ܡܪܒܥܐ. ܐܘ ܚܙܝܬܘܢ ܝܠܗ ܟܘܝܠܐ ܕܡܘܕܝ؟ ܥܒܘܕܐ ܕܝܘܢܓ. ܝܠܗ ܟܘܝܠܐ ܕܥܒܘܕܐ ܕܝܘܢܓ. ܐܘܐ ܝܠܗ ܚܕ ܫܘܐܠܐ ܕܐܟܝ ܡܨܝܢ ܦܠܛܝܢ ܥܒܘܕܐ ܕܝܘܢܓ. ܗܠܒܬ ܫܘܐܠ̈ܐ ܐܚܪ̈ܢܐ، ܒܕܐܝܐ ܐܘܪܚܐ ܡܨܝܢ ܦܠܛܝܢ ܥܒܘܕܐ ܕܝܘܢܓ. ܫܘܐܠ̈ܐ ܐܚܪ̈ܢܐ ܕܐܟܝ ܕܐܡܝܪܝ، ܛܠܒ ܡܢܢ، ܝܢ ܛܠܒ ܡܢܢ ܥܒܘܕܐ ܕܝܘܢܓ ܓܘ ܫܘܐܠܐ، ܐܘ ܛܠܒ ܡܢܢ ܡܝܪܟܬܐ، ܣܡܐ ܙܘܕܐ ܡܢ ܕܐܢܝ ܫܘܐܠ̈ܐ ܐܢܐ ܡܢܕܝܢ̈ܐ ܛܠܒ ܡܢܢ، ܝܢ ܛܠܒ ܡܢܢ ܥܒܘܕܐ ܕܝܘܢܓ، ܐܘ ܛܠܒ ܡܢܢ ܡܝܪܟܬܐ. ܐܘܪܚܐ ܕܫܪܝܬܐ ܝܠܗ ܐܝܐ، ܐܘܪܚܐ ܕܫܪܝܬܐ، ܒܣ ܬܡܐ ܐܝܬܢ ܫܘܐܠ̈ܐ ܕܐܟܝ ܕܐܡܝܪܝ ܠܐ ܝܗܒܠܝ ܫܛܝܚܘܬܐ، ܓܪܓ ܝܕܥܝܬܘܢ ܠܗ، ܐܝܬܢ ܫܘܐܠ̈ܐ ܠܐ ܝܗܒܠܝ ܫܛܝܚܘܬܐ، ܐܠܐ ܝܗܒܠܝ ܩܛܪܐ ܐܘ ܦܠܓܐ ܕܩܛܪܐ. ܐܝܡܢ ܕܝܗܒܠܝ ܩܛܪܐ، ܡܦܠܓܝܢ ܠܗ ܠܬܪܝ. ܐܘܐ ܩܛܪܐ ܕܝܠܗ ܝܗܒܠܢ ܓܘ ܫܘܐܠܐ، ܡܦܠܓܝܢ ܠܗ ܠܬܪܝ، ܦܝܫܝ ܦܠܓܐ ܕܩܛܪܐ. ܘܡܢܗ ܕܝܗ ܡܦܠܛܝܢ ܫܛܝܚܘܬܐ، ܫܛܝܚܘܬܐ ܕܐܟܝ ܡܨܝܢ ܫܪܝܢ ܒܕܐܘ ܩܢܘܢܐ، ܐܝ ܕܝܠܗ ܫܛܝܚܘܬܐ ܫܘܐ ܦܐܝ، ܦܐܝ ܟܘܝܠܐ ܕܝܗ ܝܠܗ 3.14، ܣܬܝܬܐ ܝܠܗ ܟܘܝܠܐ ܕܝܗ ܠܐ ܡܫܚܠܦ. ܐܘ ܦܦܐ ܕR ܡܪܒܥܐ، R ܝܠܗ ܦܠܓܐ ܕܩܛܪܐ. ܐܝܬ ܓܗܬܐ ܝܗܒܠܝ ܚܪܫܐ ܓܘ ܫܘܐܠܐ ܝܗܒܠܝ ܦܠܓܐ ܕܩܛܪܐ، ܬܡܐ ܠܐ ܡܦܠܓܝܢ ܠܗ ܠܬܪܝ، ܐܠܐ ܚܪܫܐ ܡܬܝܢ ܠܗ ܓܘ ܩܢܘܢܐ. ܐܝܬܢ ܫܘܐܠ̈ܐ ܚܪܫܐ ܝܗܒܠܝ ܫܛܝܚܘܬܐ، ܐܝܓܗ ܚܪܫܐ ܡܦܠܚܝܢ ܩܢܘܢܐ، ܚܪܫܐ ܡܦܠܚܝܢ ܩܢܘܢܐ. ܐܢܐ ܚܕ ܛܘܦܣܐ ܝܠܗ ܒܘܬ ܥܒܘܕܐ ܕܝܘܢܓ، ܕܐܟܝ ܡܨܝܢ ܫܪܝܢ ܥܒܘܕܐ ܕܝܘܢܓ. ܐܝܡܢ ܕܛܠܒ ܡܢܝ ܩܐ ܛܘܦܣܐ ܦܠܛܬ ܡܝܪܟܬܐ، ܐܝܡܢ ܕܐܬܐ ܠܝ ܫܘܐܠܐ ܛܠܒ ܡܢܝ ܦܠܛܬ ܡܝܪܟܬܐ، ܗܪ ܐܘ ܩܢܘܢܐ ܝܠܗ، ܟܬܒܝܬܘܢ ܠܗ، ܩܢܘܢܐ ܕܥܒܘܕܐ ܕܝܘܢܓ ܩܐ ܛܘܦܣܐ E ܫܘܐ T LO ܥܠ A ܒܝܬ L ܒܨܪ LO. ܐܝܡܢ ܕܐܬܝܢ ܩܕ ܡܦܠܛܝܢ ܡܝܪܟܬܐ، ܐܝܡܢ ܕܐܬܝܢ ܩܕ ܡܦܠܛܝܢ ܡܝܪܟܬܐ، ܗܠܒܬ ܓܘ ܡܢܝܘܬܐ ܩܐ ܛܘܦܣܐ ܡܝܪܟܬܐ ܚܙܝܬܘܢ ܐܟܐ ܝܠܗ. ܡܝܪܟܬܐ ܐܝܐ ܝܠܗ ܡܝܪܟܬܐ. ܐܝܡܢ ܕܐܘܐ، ܩܐ ܛܘܦܣܐ ܐܘܐ ܝܠܗ ܛܠܝܒܐ ܡܢܝ، ܐܘܐ ܝܠܗ ܓܢܝܙܐ. ܕܐܟܝ ܡܫܚܠܦܝܢ ܠܗ ܩܢܘܢܐ، ܕܐܟܝ ܡܨܝܢ ܐܝܐ ܡܝܪܟܬܐ ܡܬܝܢ ܠܗ ܐܟܐ. ܒܕܐ ܐܘܪܚܐ ܩܕ ܡܘܕܝ ܥܒܕܝܢ، ܐܝܐ ܚܕ ܬܘܩܠܬܐ ܝܠܗ، ܬܪܝ ܓܒܢ̈ܐ ܝܠܗ. ܦܪܩܝܢ ܡܢ ܡܝܪܟܬܐ ܕܐܘܐ ܓܒܐ، ܘܦܪܩܝܢ ܡܢ ܥܒܘܕܐ ܕܝܘܢܓ ܓܘ ܕܐܘܐ ܓܒܐ. ܬܡܐ ܡܘܕܝ ܥܒܕܝܢ ܩܕ ܦܝܫܐ ܡܝܪܟܬܐ ܠܐܘܐ ܓܒܐ، ܥܒܘܕܐ ܕܝܘܢܓ ܠܐܘܐ ܓܒܐ، ܡܨܝܢ ܡܫܚܠܦܝܢ ܠܗ ܕܘܟܢܝܐ. ܐܡܪܝܢ ܐܝܐ ܕܐܬܝ ܐܟܐ ܘܕܐܬܝ ܐܟܐ. ܐܘ ܐܢ ܚܕ ܕܐܡܪ ܕܐܟܝ ܝܠܗ ܦܝܫܐ ܐܘܐ، ܕܐܟܝ ܝܠܗ ܦܝܫܐ ܐܘܐ ܡܢܕܝ، ܡܨܝܢ ܕܐܡܪܝܢ ܩܕ ܬܪܘܝ ܓܒܢ̈ܐ، ܡܨܝܢ ܕܐܡܪܝܢ ܩܕ ܬܪܘܝ ܓܒܢ̈ܐ ܕܥܒܕܝܢ ܥܘ ܦܦܐ ܕ L ܒܨܪ LO ܡܦܠܓܝܢ ܠܗ ܠ E. ܬܪܘܝ ܓܒܢ̈ܐ، ܝܥܢܝ ܐܘܐ ܓܒܐ ܕܥܒܕܝܢ ܥܘ ܦܦܐ ܕ L ܒܨܪ LO ܦܠܓ E. ܐܦ ܐܘ ܓܒܐ ܐܚܪܢܐ، ܟܬܒܢ ܥܘܦܦܐ ܕL ܒܨܪ LO، ܦܠܚ E. ܡܘܕܝ ܒܪܐ؟ ܐܝܡܢ ܕܐܬܢ ܐܘܐ ܓܒܐ ܥܘܦܦܐ ܕL ܒܨܪ LO، ܒܬ ܚܙܝܢ L ܒܨܪ LO، ܓܕܡܐ ܡܢ L ܒܨܪ LO، ܐܝܡܢ ܕܦܬܚܝܢ ܠܗ ܩܫܬܐ، ܐܘܐ ܓܒܐ ܡܘ ܒܪܐ؟ E ܓܕܡܐ ܡܢ E. ܐܟܐ ܡܘ ܒܪܐ ܠܗ؟ ܦܪܩܝ ܡܢ L ܒܨܪ LO. E، ܗܠܒܬ ܐܝܡܢ ܕܥܒܕܢ ܥܘܦܦܐ E ܬܐܬܝ ܐܟܐ. ܣܒܒ ܚܘܬ ܬܒܪܐ ܝܠܗ، ܐܦ ܬܡܐ ܚܘܬ ܬܒܪܐ ܝܠܗ. ܝܥܢܝ ܟܐܢܘ ܦܝܫ ܗܕܟܐ. ܦܝܫܐ L ܒܨܪ LO ܥܠ E، ܥܘܦܦܐ ܕE، ܐܘܐ ܓܒܐ ܗܕܟܐ ܦܝܫ. ܫܘܐ، ܐܘܐ ܓܒܐ ܐܚܪܢܐ ܕܐܟܝ ܦܝܫ؟ ܦܝܫ T LO ܥܠ A L ܒܨܪ LO. ܚܕܐ ܓܗܐ ܐܚܪܬܐ ܒܝܕܢ ܥܘܦܦܐ ܕL ܒܨܪ LO ܦܠܚ E. ܚܙܝܬܘܢ ܐܝܐ ܓܕܡܐ ܝܠܗ ܡܢ ܕܐܝܐ E ܒܬ ܐܬܝ ܐܟܐ، ܐܝܐ ܓܕܡܐ ܝܠܗ ܡܢ ܕܐܝܐ ܦܝܫܐ ܠܗ L ܒܨܪ LO. ܐܟܐ ܡܨܝܢ ܦܠܛܝܢ ܡܝܪܟܬܐ. ܐܟܐ ܡܨܝܢ ܦܠܛܝܢ ܡܝܪܟܬܐ. ܐܘܐ ܚܕ ܛܘܦܣܐ ܗܘܐ ܐܠ ܕعوضة ܕܝܘܢܓ، ܘܐܢ ܒܥܝܬܘܢ ܛܘܦܣ̈ܐ ܐܚܪ̈ܢܐ ܡܨܝܬܘܢ ܚܙܝܬܘܢ ܟܬܒܐ، ܡܓܪܒܝܬܘܢ ܫܪܝܬܘܢ ܐܢ ܛܘܦܣ̈ܐ ܐܚܪ̈ܢܐ ܠܦܘܬ ܕܐܢܐ ܐܣܬ ܩܡ ܐܡܪܢ ܐܠܘܟܘܢ. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.